དེ་ནས་ང་དང་ཚང་མས་དུས་རྒྱུན་དུ་རེ་བ་བཅོལ་ས་སྐྱབས་བཅོལ་ས་མགོན་སྐྱབས་དང་པོ་ཉིད་མཚུངས་དང་མ་མཆིས་པ། དེ་ནས་སངས་རྒྱས་བཅོམ་ལྡན་འདས་ཡང་ན་མཉམ་མེད་ཤཱཀྱའི་རྒྱལ་པོ་ཟེར་མཁན་པོས། དེ་ནས་གཤིན་རྗེ་ཁྲི་ཕྲག་མང་པོ་ལ་དེ་ནས་ཆོས་བསྟན་ན་མཛད་དེ་ནོག། དེ་ནས་གཤིན་རྗེ་ཁྲི་ཕྲག་མང་པོ་ལ་ཆོས་བསྟན་ན་མཉམ་པོ་དེ་གུན་ནས་ལས་ངན་པའི་སྐྱེ་བ་ཟད་དེ་ཚང་མ་ལྷ་ཡུལ་ལ་སྐྱེ་མཛད་ཀྱག། དེ་ནས་ལྷ་ཡུལ་ལ་སྐྱེ་མཉམ་པོ་དེ་ནས་ཁོང་གིས་སངས་རྒྱས་བཅོམ་ལྡན་འདས་བཀའ་དྲིན་གསབ་ཅེས་སི་ཕིའ་ཁོང་མི་ཡུལ་ལ་སྐྱོད་དེ་སངས་རྒྱས་ལ་དེ་ནས་བསྟོད་པ་ཡོད་ཕུལ་ལ་མཛད་དེ་ནོག། རྣམ་དག་ཀུན་དབང་མཆོག་ཏུ་གཟུགས་བཟང་བ། ཡེ་ཤེས་རྒྱ་མཚོ་གསེར་གྱི་ལྷུན་པོ་འདྲ། གྲགས་པ་འཇིག་རྟེན་གསུམ་ན་བླ་མེད་པ། མགོན་པོ་མཆོག་ཉིད་ཁྱོད་ལ་ཕྱག་འཚལ་ལོ་ཟེར་ཏེ་དེ་ནས་བསྟོད་པ་ཕུལ་ལ་མཛད་དེ་ནོག། འི་དོན་དག་པོ་ཞུས་པ་ཡིན་ན་སངས་རྒྱས་བཅོམ་ལྡན་འདས་ཚིག་དང་པོའི་སྐུ་བསྟོད་དེ་ནོག། ག་ཟུག་ཞུས་པ་ཡིན་ན་རྣམ་དག་ཀུན་དབང་མཆོག་ཏུ་གཟུགས་བཟང་བ་ཟེར་ན་སངས་རྒྱས་བཅོམ་ལྡན་འདས་ཀྱི་སྐུ་ཁྱེར་རེ་དེ་ནས་ཉོན་མོངས་པ་བག་ཆགས་དང་བཅས་པ་སྤངས་ཏེ་དྲུངས་ཕྱུང་སྟེ་དེ་ནས་རྣམ་པར་དག་པའི་སྐུ་མངའ་རུ་ཞུས་ཏེ་ནོག། ཅི་ཞུས་པ་ཡིན་ན་སངས་རྒྱས་བཅོམ་ལྡན་འདས་སྐུ་ཁྱེར་རེ་དེ་ནས་མཆོག་ཏུ་གཟུགས་བཟང་པོ་འདུག་ཞུས་ཏེ་ནོག། མཆོག་ཏུ་གཟུགས་བཟང་པོ་འདུག་ཟེར་ཉན་ནས་སངས་རྒྱས་བཅོམ་ལྡན་འདས་དེ་ནས་སྐུ་ཁྱེར་རེ་མཚན་བཟང་པོ་32 དཔེ་བྱད་བཟང་པོ་80དང་ལྡན་མཁན་ནི་དེ་ནས་སྐུ་མཆོག་དེ་ནས་བཟང་པོ་ཡིན་ནོག་ཞུས་ཏེ་ནོག། དོ་ཁྱེར་རེ་སངས་རྒྱས་བཅོམ་ལྡན་འདས་སྐུ་བསྟོད་པ། ད་དེ་ནས་ཐུགས་ལ་བསྟོད་པ་བོ་ཞུས་པ་ཡིན་ན་ཡེ་ཤེས་རྒྱ་མཚོ་གསེར་གྱི་ལྷུན་པོ་འདྲ་ཞུས་ཏེ་ནོག་ལ། སངས་རྒྱས་བཅོམ་ལྡན་འདས་ཀྱི་དེ་ནས་མཁྱེན་པ་ཡང་ན་མཁྱེན་པའི་ཡེ་ཤེས་བོ་ཁྱེར་རེ་རྒྱ་མཚོ་ཙོགས་སེ་དེ་ནས་གཏིང་ཟབ་པོ། རྒྱ་མཚོ་ཙོགས་སེ་ཡངས་པོ། རྒྱ་མཚོ་ཙོགས་སེ་དེ་ནས་རྒྱ་ཆེན་པོ་འདུག་ཞུས་ཏེ་ནོག་ལ། ཡེ་ཤེས་རྒྱ་མཚོ། དོ་ཡིན་ད་ཡིན་དེ་ནས་ཉེ་རི་ཡེ་ཤེས་བོ་ཁྱེར་རེ་རྒྱ་མཚོ་ཙོགས་ཡོད་པ་མ་ཟད། དེ་ནས་རིའི་རྒྱལ་པོ་རི་རབ་ཙོགས་ཡང་ན་གསེར་གྱི་ལྷུན་པོ་ཙོགས་ག་དེ་ནས་བརྟན་པོ་འདུག་ཟེར་རེ་དེ་ནས་གསེར་གྱི་ལྷུན་པོ་འདྲ་ཞུས་ཏེ་ནོག་ལ། དོ་ཁྱེར་རེ་དེ་ནས་ཐུགས་ལ་བསྟོད་པ། དེ་ནས་ང་དང་གསུང་ལ་བསྟོད་པའི་བསྟོད་པ་ཞུས་པ་ཡིན་ན་གྲགས་པ་འཇིག་རྟེན་གསུམ་ན་བླ་མེད་པ་ཞུས་ཏེ་ནོག་ལ། དོན་དག་པོ་དེ་ནས་སངས་རྒྱས་བཅོམ་ལྡན་འདས་ཀྱི་དེ་ནས་ང་དང་གསུང་གི་དེ་ནས་ཕྲིན་ལས་བོ་དེ་ནས་ག་རུ་ཁྱབ་འདུག་ཞུས་ཏེ་ཡིན་ན། ས་འོག་དེ་ནས་ཀླུའི་འཇིག་རྟེན། ས་སྟེང་དེ་ནས་མིའི་འཇིག་རྟེན། ས་བླ་ལྷའི་འཇིག་རྟེན་གསུམ་ལ། དེ་ནས་བླ་མེད་པ་ཟེར་མཉམ་པོ་དེ་ནས་ཡིད་དུ་འོང་བ་དང་སྙན་པོ་དང་དེ་ནས་ང་དང་གསལ་པོ་དང་དེ་ནས་ཅིག་ཚང་མ་ལོགས་སེ་དེ་ནས་ཐན་ཆ་ཞིག་འདུག་ཞེས་ཟེར་པོ་དེ་ནས་བླ་མེད་པ་ཞུས་ཏེ་ནོག་ལ། གྲགས་པ་འཇིག་རྟེན་གསུམ་ན་བླ་མེད་པ། དོ་གསུངས་པ་ཟེར་ནས་དེ་ནས་མགོན་སྐྱབས་ཟེར་ན་མགོན་པོ་ཞུས་ཏེ་ནོག་ལ། མགོན་པོ་ཟེར་ན་སྐྱབས་ཟེར་ནོག་ལ། སྐྱབས་མགོན། ཨ་ནི་མགོན་པོ་མཆོག་ཉིད་ཁྱོད་ལ་ཕྱག་འཚལ་ལོ་ཟེར་ན་མཆོག་ཟེར་མཉམ་པོ་དེ་རྣམ་པ་ཐམས་ཅད་མཁྱེན་པའི་གོ་འཕང་བརྙེས་མཁན་ཉེ་རང་ང་ཕྱག་འཚལ་ལེ་ཞུས་ཏེ་ནོག་ལ། ད་དེ་སྟིང་པོ་ནས་འཕགས་པ་དབྱུག་གུ་སྲུང་གིས་སངས་རྒྱས་བཅོམ་ལྡན་འདས་ལ་བསྟོད་པ་ཕུལ་མཁན་ནི་ཚིག་ང་དང་ཚང་མས་དུས་རྒྱུན་དུ་འདོན་མཁན་པོ། མཚན་མཆོག་ལྡན་པ་དྲི་མེད་ཟླ་བའི་ཞལ། སི་ཏུ་དྲ་བ་ཁྱོད་ལ་ཕྱག་འཚལ་ལོ། རྡུལ་བྲལ་ཁྱོད་འདྲ་སྲིད་པ་གསུམ་མ་མཆིས། མཉམ་མེད་མཁྱེན་བརྩེ་ཁྱོད་ལ་ཕྱག་འཚལ་ལོ་ཞུས་ཏེ་ནོག་ལ། དོན་དག་པོ་ཅི་ཞུས་ཏེ་ནོག་ཞུ་མཉམ་པོ། དེ་ནས་སངས་རྒྱས་བཅོམ་ལྡན་འདས་ཀྱི་མཚན་པོ་ཁྱེར་རེ་མཚན་མཆོག་དང་ལྡན་པ་ཡིན་ནོག་ཞུས་ཏེ་མཚན་ཚང་མའི་ཚེ་དྲག་ཤོས་ཡིན་ནོག། ཅི་ཞུས་པ་ཡིན་ན་སངས་རྒྱས་བཅོམ་ལྡན་འདས་དེ་ནི་མཚན་པོ་ལ་ཅི་ཡོད་ཀྱག་ཞུ་མཉམ་པོ་སངས་རྒྱས་བཅོམ་ལྡན་འདས་སྐུ་ཡང་ན་དེ་ནི་མཚན་ཟེར་མཉམ་པོ་སྐུ་ལ་མཚན་བཟང་པོ་32ལྡན་ན་ནོག་ཞུས་ཏེ་ནོག། དོ་གསུངས་པ་མཚན་མཆོག་དང་ལྡན་པ་ཡིན་ནོག་ཞུས་ཏེ། མ་ཟད་དེ་ནི་ཉེ་རིའི་ཞལ་པོ་ཁྱེར་རེ་དེ་ནི་ཟླ་བ་ཙོགས་སེ་དེ་ནི་དྲི་མ་མེད་པ་གསལ་པོ་འདུག་ཞུས་ཤེས་པོ། དྲི་མེད་ཟླ་བའི་ཞལ་གསུངས་ང་ཟེར་ཏེ་ནོག། དོ་ཡིན་ད་ཡིན་དེ་ནི་ཉེ་རིའི་སྐུ་ཁྱེར་རེ་དེ་ནི་གསེར་བཙོ་མ་ལྟ་བུའི་མདོག་ཅིག་འདུག་ཟེར་རེ་དེ་ནི་བསྟོད་པ་ཕུལ་ཅེས་པོ་ལ་གསེར་མདོག་འདྲ་བ་ཁྱོད་ལ་ཕྱག་འཚལ་ལོ་ཞུས་ཏེ་ནོག་ལ། གསེར་གྱི་མདོག་འདྲ་བ་ཁྱོད་ལ་ཕྱག་འཚལ་ལོ། གསེར་མདོག་ཡོད་འདྲ་བ་ཟེར་ན་ཙོགས་ཟེར་ནོག་པ། དོ་ཡོད་མཁན་པོ་ལ་ཕྱག་འཚལ་ལོ་ཞུས་ཏེ་ནོག། ད་དེ་ཙོགས་སེ་མཚན་པོ་ག་ཟུག་ཡོང་ཀྱག་ཟེར་ན་དེ་ནི་ཉེ་རང་གི་སློབ་པ་ལམ་གྱི་གནས་སྐབས་སུ། དེ་ནི་ཉོན་མོངས་བག་ཆགས་དང་བཅས་པ་དེ་ནི་སྤང་ང་མཛད། དེ་ནི་ང་དང་ཤེས་སྒྲིབ་སྤང་ང་ལ་སྦྱང་བརྩོན་བཅོས་པ་ལ་དེ་ནི་ཉེ་རང་ད་སྲིད་པ་གསུམ་ན་འགྲན་ཟླ་མ་མཆིས་པ་སོང་ཟེར་ནོག་ཞུ་ཅེས་པོ་ལ། རྡུལ་བྲལ་ཁྱོད་འདྲ་སྲིད་པ་གསུམ་མ་མཆིས་གསུངས་ཟེར་དང་བ་ལ། ཉེ་རང་ཙོགས་སུ་དེ་ནི་ང་དང་ད་ཉོན་མོངས་པའི་རྡུལ་དང་བྲལ་མཁན་པོ་ཁྱེར་རེ་སྲིད་པ་གསུམ་ན་ཡང་ཉེ་རང་ཙོགས་ཤིག་མེད་དེ་ནོག་ཞུས་ཏེ་ནོག། ཅི་ཞུས་པ་ཡིན་ན་མཉམ་མེད་མཁྱེན་ཅན་ཁྱོད་ལ་ཕྱག་འཚལ་ལོ་ཟེར་རེ་དེ་ནི་ཉེ་རང་ང་དང་མཉམ་པ་ཉེ་རང་དང་འདྲ་འདྲ་ཅོ་མཁན་ནི་དེ་ནི་མཁྱེན་པའི་ཡོན་ཏན་ཧ་ལ་ཐུགས་རྗེ་ཆེན་པོ་ལྡན་མཁན་པོ་ནི་དེ་ནི་སྲིད་པ་གསུམ་ན་མེད་དེ་ནོག། དེ་ནི་ང་དང་མཚན་མཆོག་ཡོང་ཅེས་པོ་དང་ཞལ་ཟླ་བ་ཙོགས་ཡོང་ཅེས་པོ་དང་སྐུ་དེ་ནི་ང་དང་གསེར་བཙོ་མ་ཡོང་ཅེས་པོ་ག་ཟུག་ཡོང་ཟེར་ནོག་ཞུས་པ་ན་ཉོན་མོངས་པ་སྤངས། དེ་ནི་ཐུགས་རྗེ་ཆེན་པོ་ཡང་ཡང་བསྒོམ་པ་ལ་བརྟེན་ནས་དེ་ནི་ཡོང་བ་ནོག། དོ་གསུངས་པ་ཟེར་ནི་མཉམ་མེད་མཁྱེན་ཅན་ཁྱོད་ལ་ཕྱག་འཚལ་ལོ་གསུངས་ང་ཟེར་ཏེ་ནོག་ལ།